ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠܗ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܫܡܥܢ̈ܐ ܘܦܪ̈ܓܢܐ ܚܒܝܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ ܐܝܟܐ ܕܒܚܝܐ ܝܬܘܢ. ܐܝܬܠܝ ܗܝܒܝ ܕܝܬܘܢ ܨܦܝܝ، ܡܪܝܐ ܒܪܟ ܠܘܟܘܢ. ܩܐ ܐܕܝܘܡ ܘܝܘܡܢ̈ܐ ܕܐܬܝ ܒܬ ܗܡܙܡܚ ܒܘܬ ܛܟܣܐ ܕܨܠܘܬܐ ܕܪܡܫܐ ܘܨܦܪܐ، ܒܛܟܣܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܢ ܣܒܒ ܝܠܗ ܐܢܢܩܝܬܐ ܩܕ ܗܡܙܡܚ ܕܐܟܝ ܐܗܐ ܨܠܘܬܐ ܐܬܝܬܐ ܝܠܗ ܠܐܝܬܘܬܐ، ܘܕܐܟܝ ܐܒܗ̈ܬܐ ܕܥܕܬܐ ܩܡ ܡܪܝܙܝ ܠܗ ܐܗܐ ܨܠܘܬܐ، ܘܡܠܦܢ̈ܐ ܡܢܗܪ ܠܗܘܢ ܘܦܘܫܩ ܠܗܘܢ ܐܗܐ ܨܠܘܬܐ ܕܪܡܫܐ ܘܨܦܪܐ. ܩܡ ܟܠ ܚܕ ܡܢܕܝ، ܐܝܟ ܕܒܝܕܥܝܐ ܝܘܚ ܓܘ ܛܟܣܐ ܕܥܕܬܐ ܕܝܢ ܐܝܬܠܢ ܬܪܝ ܓܘܕ̈ܐ، ܓܘܕܐ ܕܩܕܡܝܐ، ܓܘܕܐ ܕܐܚܪܝܐ. ܐܗܐ ܣܝܣܬܡܐ ܝܢ ܐܗܐ ܪܝܙܐ ܕܐܟܝ ܥܒܪ ܓܘ ܥܕܬܐ. ܡܪܝ ܥܒܕܝܫܘܥ ܡܝܛܪܦܘܠܝܛܐ ܕܨܘܒܐ ܕܐܪܡܝܢܝܐ ܓܘ ܟܬܒܐ ܕܝܗ ܛܘܟܣ ܕܝܢܐ ܥܕܬܢܝܐ ܒܐܡܪܐ ܝܠܗ، ܒܗܝ ܬܪܝ ܓܘܕ̈ܐ ܥܒܕܚ ܚܠܡܬ، ܡܢ ܣܒܒ ܝܠܗ ܦܘܩܕܢܐ ܕܡܪܝ ܐܚܢܬܝܘܣ، ܗܘ ܕܗܘܐ ܠܗ ܐܦܣܩܘܦܐ ܡܢ ܒܬܪ ܫܠܝܚ̈ܐ، ܘܗܪ ܗܘ ܝܠܗ ܗܘ، ܡܪܝ ܥܒܕܝܫܘܥ ܒܐܡܪܐ ܝܠܗ، ܗܪ ܗܘ ܝܠܗ ܗܘ ܛܠܝܐ، ܗܘ ܝܠܐ ܕܩܡ ܫܩܠ ܠܗ ܡܪܢ ܥܠ ܕܪܥܗ ܘܐܡܝܪܗ: ܟܠ ܡܢ ܕܩܒܠ ܐܟܐ ܕܐܗܐ ܝܠܐ ܒܫܡܝ، ܐܠܝ ܟܐ ܡܩܒܠ. ܐܗܐ ܡܪܝ ܐܚܢܬܝܘܣ ܚܙܐ ܠܗ ܠܡܠܐܟ̈ܐ ܩܕܝܫ̈ܐ ܕܐܟܝ ܒܥܒܕܐ ܝܗܘܘ ܚܠܡܬ ܩܐ ܐܠܗܐ ܒܬܪܝ ܓܘܕ̈ܐ. ܩܐ ܒܘܬ ܗܕܟ ܐܒܗ̈ܬܐ ܕܥܕܬܐ ܡܘܪܝܙ ܠܗܘܢ ܐܢܐ ܬܪܝ ܓܘܕ̈ܐ. ܐܗܐ ܝܠܗ ܡܪܝ ܥܒܕܝܫܘܥ ܨܘܒܐ. ܡܢܕܪܫ ܓܘ ܟܬܒܐ ܕܩܕܡ ܘܕܒܬܪ، ܡܘܙܝܕ ܠܗ ܡܢܕܪܫ ܐܗܐ ܟܬܒܐ ܒܐܡܪܐ ܒܘܬ ܕܐܗܐ ܡܘܪܝܙ ܠܗܘܢ ܐܒܗ̈ܬܐ ܕܥܕܬܐ ܕܡܕܢܚܐ ܩܕ ܡܪܝܙܝ ܨܠܘܬܐ ܕܪܡܫܐ ܘܨܦܪܐ ܠܬܫܡܫܬܐ ܕܚܠܡܬ ܬܪܝ ܓܘܕ̈ܐ، ܗܢܘ ܕܝܢ ܓܘܕܐ ܕܩܕܡܝܐ، ܓܘܕܐ ܕܐܚܪܝܐ. ܠܦܘܬ ܟܬܒܐ ܕܐܡܪܚ ܠܗ ܝܥܩܘܒܝܐ، Syrian Orthodox، ܟܐ ܩܪܝ ܠܗ ܒܪ ܥܒܪܝ، ابن العبري، ܩܕ ܝܗܘܐ 1225 ܗܠ 1286. ܓܘ ܟܬܒܐ ܕܝܗ ܕܟܪܘܢܝܩܘܢ ܒܐܡܪܐ ܝܠܗ ܦܛܪܝܪܟܐ ܡܪܝ ܫܡܥܘܢ ܒܪ ܨܒܥܝ، ܦܛܪܝܪܟܐ ܕܥܕܬܢ، ܝܗܘܐ ܒܕܪܐ ܕܐܪܒܥܐ، ܐܗܐ ܡܘܪܝܙ ܠܗ ܨܠܘܬܐ ܠܬܪܝ ܓܘܕ̈ܐ، ܕܩܕܡܝܐ ܘܕܐܚܪܝܐ. ܗܕܝܐ ܒܬ ܐܬܚ ܗܡܙܡܚ ܡܘܕܝ ܝܢܐ ܐܢ ܡܒܘܥ̈ܐ، ܝܥܢܝ ܟܬܒ̈ܐ ܕܝܢ ܕܡܦܠܚܚ ܠܗܘܢ ܩܐ ܨܠܘܬܐ، ܩܐ ܟܠܗ ܨܠܘܬܐ ܕܐܝܬܠܢ، ܦܪܝܫܐܝܬ ܨܦܪܐ ܘܪܡܫܐ. ܡܢܕܝ ܩܕܡܝܐ ܚܘܕܪܐ. ܝܠܗ ܚܒܝܫܐ ܡܢ ܨܠܘܬ̈ܐ ܕܫܚܝܡ̈ܐ، ܕܘܟܪܢܐ، ܥܐܕܘܬ̈ܐ، ܥܡ ܢܦܩܝܬ̈ܐ ܕܪ̈ܙܐ ܕܚܕܒܫܒܢ̈ܐ ܘܕܘܟܪܢܐ ܘܝܘܡܢ̈ܐ ܕܫܚܝܡ̈ܐ ܕܫܢܬܐ ܛܟܣܝܬܐ. ܐܗܐ ܝܠܗ ܟܬܒܐ ܕأساس ܕܟܠܗ ܨܠܘܬܐ ܛܟܣܝܬܐ ܕܥܕܬܐ ܕܡܕܢܚܐ، ܝܠܗ ܒܢܝܬ ܘܝܠܗ أساس ܕܟܠܗ ܨܠܘܬܢ. ܗܘ ܚܘܕܪܐ ܕܒܘܫ ܥܬܝܩܐ ܕܐܝܬܠܢ ܟܐ ܕܪܐ ܠܕܪܐ ܕ10، ܩܕ ܐܝ مخطوطة ܒܘܫ ܥܬܝܩܬܐ ܕܐܝܬܠܢ، ܩܕ ܦܝܫܬܐ ܝܠܗ ܚܘܡܝܬܐ ܓܘ ܥܘܡܪܐ ܕܡܪܝ ܐܫܥܝܐ ܓܘ ܡܘܨܠ. ܩܐ ܒܘܬ ܗܕܟ ܦܝܫܬܐ ܝܠܗ ܝܕܝܥܬܐ ܐܗܐ manuscript، ܐܗܐ مخطوطة، ܚܘܕܪܐ، ܚܘܕܪܐ ܕܡܪܝ ܐܫܥܝܐ. ܚܘܕܪܐ، ܟܬܒܐ ܕܚܘܕܪܐ ܝܠܗ ܒܘܫ ܥܬܝܩܐ ܡܢ ܟܠܝܗܝ ܟܬܒ̈ܐ ܕܨܠܘܬܐ ܐܝܬܠܢ، ܝܥܢܝ ܡܢ ܟܬܒܐ ܕܓܙܐ ܘܕܗܘ ܕܟܫܟܘܠ. ܗܕܝܐ ܒܬ ܐܬܚ ܗܡܙܡܚ ܡܘܕܝ ܝܠܗ ܓܙܐ. ܣܒܒ ܡܢܕܝ ܩܕܡ ܚܘܕܪܐ، ܬܪܝ ܐܝܬܠܢ ܓܙܐ. ܓܙܐ ܝܥܢܝ ܒܠܫܢܐ ܕܝܢ ܝܠܗ ܣܝܡܬܐ، ܚܙܝܢܐ. ܝܠܗ ܟܬܒܐ ܕܨܠܘܬܐ ܩܐ ܥܐܕܐ ܘܕܘܟܪܢܐ، ܟܐ ܚܒܫ ܟܠܝܗܝ ܚܒܝܫܬ̈ܐ ܕܨܠܘܬ̈ܐ ܕܠܠܝܐ ܕܥܐܕܐ ܘܕܘܟܪܢܐ، ܐܘܦ ܐܝܬܠܗ ܥܘܢܝܬ̈ܐ ܘܡܕܪܫܐ ܕܠܝܠܐ ܕܥܐܕܐ. ܓܙܐ ܦܝܫܐ ܝܠܗ ܗܠܒܬ ܡܘܕܟܪܐ ܒܝܕ ܦܘܫܩ ܬܫܡܫܬ̈ܐ. المؤلف المجهول، autoris anonymi ܟܐ ܩܪܝ ܠܗ، ܘܚܕܟܡܐ ܟܐ ܐܡܪܝ ܩܕ ܝܠܗ ܓܝܘܪܓܝܣ ܕܐܬܘܪ. ܗܘ ܬܠܬܐ ܟܫܟܘܠ، ܟܫܟܘܠ ܝܥܢܝ ܚܒܝܛܐ، ܚܒܝܫܐ ܡܢ ܪܒܐ. ܩܐ ܒܘܬ ܗܕܟ ܩܪܚ ܠܗ ܟܫܟܘܠ. ܟܐ ܚܒܫ ܡܢ ܡܢܕܝܢ̈ܐ ܦܪ̈ܝܫܐ ܩܐ ܟܠܗ ܫܢܬܐ، ܩܐ ܝܘܡܬ̈ܐ ܫܚܝܡ̈ܐ، ܘܡܢܕܪܫ ܟܐ ܚܒܫ ܟܠܝܗܝ ܥܘܢܝܬ̈ܐ ܕܪܡܫܐ ܘܡܘܬܒܐ ܕܠܠܝܐ. ܚܪܬܐ ܐܝܬܠܢ ܕܐܪܒܥܐ ܩܠܐ ܕܥܘܕܪܢܐ. ܩܠܐ ܕܥܘܕܪܢܐ، ܝܥܢܝ ܡܘܕܝ ܝܠܗ ܥܘܕܪܢܐ؟ ܝܥܢܝ ܩܠܐ ܕܗܝܪܬܐ، ܗܝܪܝܬܐ. ܝܠܗ ܐܢܐ ܩܠܐ ܕܥܘܕܪܢܐ ܦܝܫܐ ܝܠܗ ܚܒܝܫܐ، ܝܥܢܝ ܦܝܫܐ ܝܠܗ ܟܬܝܒܐ ܡܢ ܥܘܢܝܬ̈ܐ، ܘܟܐ ܦܝܫܝ ܩܪܝܐ ܩܠܐ ܘܥܡ ܫܘܚܠܦܐ ܕܝܗܝ. ܘܟܠ ܩܠܐ ܒܚܪܬܐ ܒܬ ܚܙܚ ܩܕ ܐܝܬܠܗ ܚܪܝܬܐ ܕܐܗܐ ܩܠܐ، ܥܘܢܝܬܐ ܕܡܪܝܡ، ܣܗܕ̈ܐ، ܨܠܝܒܐ، ܕܐܘܢ ܕܥܢܝܕ̈ܐ. ܡܠܘܐܐ ܕܐܢܐ ܩܠܐ ܕܥܘܕܪܢܐ ܝܢ موضوع ܕܝܗܝ ܝܠܗ ܛܠܒܬܐ ܕܗܝܪܬܐ ܡܢ ܐܠܗܐ ܘܡܚܙܝܬܐ ܕܬܝܒܘܬܐ. ܐܡܪܚ، ܐܝܟ ܕܒܝܕܥܝܐ ܝܬܘܢ ܩܕ ܐܢܝ ܕܝܢܐ ܒܠܕ ܒܛܟܣܐ ܕܥܕܬܢ، ܩܕ ܓܘ ܕܐܢܐ ܩܠܐ ܕܥܘܕܪܢܐ، ܟܠ ܩܠܐ ܟܐ ܡܫܪ ܒܝܕ ܚܕ ܦܬܚܡܐ ܕܡܙܡܘܪܐ ܟܬܝܒܐ ܝܠܗ ܒܣܡܘܩܐ. ܐܢܐ ܝܠܗܝ ܦܝܫܐ ܝܢܐ ܟܬܝܒܐ ܒܪܢܓܐ ܣܡܘܩܐ ܩܕ ܝܢܐ ܦܬܚܡܐ ܕܡܙܡܘܪܐ. ܚܪܬܐ ܐܝܬܠܢ ܕܚܡܫܐ ܩܪܝܢܐ ܕܚܕܬܐ ܘܥܬܝܩܬܐ، ܦܪܝܫܐܝܬ ܐܘܢܓܠܝܘܢ ܦܪܫܐ ܘܩܪܝܢܐ ܘܫܠܝܚ̈ܐ ܩܐ ܟܠܗ ܛܟܣܐ، ܝܥܢܝ ܩܐ ܟܠܗ ܫܢܬܐ ܛܟܣܝܬܐ. ܕܐܫܬܐ ܐܝܬܠܢ ܣܘܓܝܬ̈ܐ. ܡܘ ܝܠܗ ܡܥܢܐ ܣܘܓܝܬ̈ܐ؟ ܝܠܗ ܚܒܝܫܐ ܡܢ شعر، ܝܥܢܝ أشعار، ܡܚܘܪ̈ܐ، ܦܝܫܐ ܝܠܗ ܡܘܦܠܚܐ ܩܐ ܛܟܣܐ، ܩܐ liturgy. ܘܐܝܬܠܢ ܩܐ ܛܘܦܣܐ، ܒܝܗܒܢ ܚܕ ܛܘܦܣܐ، ܝܥܢܝ ܚܕ مثال، ܩܐ ܕܐܢܐ ܚܕ ܡܢ ܕܐܢܐ ܣܘܓܝܬ̈ܐ ܩܕ ܐܝܬܠܢ ܣܘܓܝܬܐ ܕܡܠܐܟܐ ܘܓܝܣܐ، ܟܐ ܡܦܠܚܚ ܠܗ، ܐܝ ܝܗܘܐ بالأصل ܩܐ ܝܘܡܐ ܕܩܝܡܬܐ، ܐܝܢܐ ܚܪܬܐ ܗܕܝܐ ܡܘܬܒܐ ܠܢ ܩܕ ܥܕܬܐ ܩܡ ܡܘܬܒܐ ܠܗ ܩܐ ܝܘܡܐ ܕܓܝܣܐ، ܝܘܡܐ ܕܬܪܝ. ܘܕܫܒܥܐ ܝܠܗ ܡܙܡܘܪ̈ܐ. ܡܙܡܘܪ̈ܐ ܦܝܫܐ ܝܢܐ ܚܒܝܫܐ ܠܦܘܬ ܡܠܦܢܘܬܐ ܕܥܕܬܐ ܡܢ 150 ܡܙܡܘܪ̈ܐ، ܗܠܒܬ ܟܠܗ ܥܕܬ̈ܐ، 150 ܡܙܡܘܪ̈ܐ ܝܠܗ ܚܕ ܣܗܡܐ ܡܢ ܟܬܒܐ ܩܕܝܫܐ. ܚܕ ܣܗܡܐ ܓܘܪܐ ܕܐܢܐ ܡܙܡܘܪ̈ܐ ܟܐ ܓܘܓ ܥܠ ܦܫܝܛܬܐ. ܝܠܗ ترجمة ܕܟܬܒܐ ܩܕܝܫܐ ܒܠܫܢܐ ܕܝܢ، ܒܠܫܢܐ ܐܬܘܪܝܐ، ܟܐ ܩܪܚ ܠܗ ܦܫܝܛܬܐ البسيطة. ܘܡܢ ܡܙܡܘܪܐ ܕܬܫܥܐ ܐܝܬܢ ܦܘܪܫܘܢܝܐ ܒܝܠ ܦܫܝܛܬܐ ܐܘ ܟܬܒܐ ܩܕܝܫܐ ܕܥܕܬܐ ܕܝܢ، ܘܒܝܠ ܐܡܪܚ ܠܗ ܟܬܒܐ ܩܕܝܫܐ السبعينية، ܩܕ ܗܘ ܩܡ ܬܪܓܡܝ ܠܗ ܠܫܢܐ ܓܪܝܟܝܐ، ܟܐ ܩܪܝ ܠܗ سبعينية. ܡܙܡܘܪ̈ܐ ܕܥܕܬܢ ܦܝܫܐ ܝܢܐ ܡܦܘܠܝܐ ܩܐ 20 ܗܘܠܠܐ، ܘܥܡ ܥܩܒܬܐ ܩܕ ܐܝܬܠܢ ܗܘܠܠܐ ܕ21. ܟܠ ܗܘܠܠܐ ܐܝܬܠܗ ܬܠܬܐ ܡܪ̈ܡܝܬܐ، ܐܪܒܥܐ ܡܪ̈ܡܝܬܐ، ܘܟܠ ܡܪܡܝܬܐ ܐܝܬܠܗ ܬܠܬܐ ܡܙܡܘܪ̈ܐ. ܟܠ ܗܘܠܠܐ ܐܝܬܠܗ ܨܠܘܬܐ ܦܪܝܫܬܐ ܕܓܢܗ، ܟܠ ܡܙܡܘܪܐ ܐܝܬܠܗ ܩܢܘܢܐ ܕܓܢܗ، ܘܚܕܟܡܐ ܡܪ̈ܡܝܬܐ ܐܝܬܠܢ ܓܝܘܪ̈ܐ. ܓܝܘܪ̈ܐ ܝܥܢܝ ܢܘܟܪ̈ܝܐ. ܐܗܐ ܚܒܪܐ ܕܓܝܘܪܐ ܝܠܗ ܡܥܢܝܐ ܕܢܘܟܪܝܐ. ܐܝܬܠܗ ܡܢܕܪܫ، ܐܝܬܠܢ ܗܘܠܠܐ ܕ21 ܥܩܒܬܐ ܠܕܐܢܐ 20 ܗܘܠܠܐ، ܟܐ ܩܪܚ ܠܗ ܬܫܒܚܬܐ ܕܛܘܒܢܐ ܡܘܫܐ، ܦܝܫܐ ܝܠܗ ܚܒܝܫܐ ܡܢ ܬܠܬܐ ܡܪ̈ܡܝܬܐ. ܡܢܕܝ ܩܕܡܝܐ ܬܫܒܘܚܬܐ ܕܡܦܩܢܐ، ܐܗܐ ܡܪܡܝܬܐ ܩܕܡܝܬܐ ܝܠܗ، ܩܕ ܡܦܩܢܐ، ܝܥܢܝ سفر الخروج 15، 1 ܠ21، ܚܪܬܐ ܐܫܥܝܐ 42، 10 ܗܠ 13، 45، 8. ܐܝ ܡܪܡܝܬܐ ܬܪܝ ܝܠܗ ܡܢ ܬܢܝܢ ܢܡܘܣܐ، 32، 1 ܗܠ 21. ܐܝܐ ܡܪܡܝܬܐ ܕܬܠܬܐ ܝܠܗ ܬܢܝܢ ܢܡܘܣܐ ܡܢܕܪܫ، 32، 21 ܗܠ 43. ܐܢܐ ܝܠܗ ܗܘܠܠܐ ܕ21، ܬܫܒܚܬܐ ܕܛܘܒܢܐ ܡܘܫܐ. ܘܬܡܢܝܐ ܕܩܕ ܐܝܬܠܢ ܟܬܒܐ ܕܝܢ ܝܠܗ ܟܬܒܐ ܕܩܕܡ ܘܕܒܬܪ. ܩܡܘܕܝ ܝܠܗ ܦܝܫܐ ܩܪܝܐ ܐܗܐ ܩܕܡ ܘܒܬܪ؟ ܪܒܐ ܟܐ ܩܕܡ ܘܒܬܪ، ܝܢ ܕܩܕܡ ܘܕܒܬܪ، ܝܥܢܝ ܡܢ ܩܕܡ ܡܙܡܘܪܐ ܕ140، ܡܢ ܒܬܪ ܕܐܗܐ ܡܙܡܘܪܐ. ܐܝܟ ܒܝܕܥܝܐ ܝܘܚ، ܡܙܡܘܪܐ ܕ140، ܒܠܟܐ ܐܝܬܢ ܪܒܐ ܐܘܦ ܡܢ ܥܕܬܐ ܕܝܢ ܒܠܕ ܝܢܐ ܒܛܟܣܐ، ܩܕ ܡܙܡܘܪܐ ܕ140، ܩܕ ܝܠܗ ܘجوهر ܐܘܣܝܐ ܨܠܘܬܐ ܕܪܡܫܐ. ܩܐ ܒܘܬ ܗܕܟ، ܡܢ ܩܕܡ ܡܙܡܘܪܐ ܕ140، ܝܥܢܝ ܡܪܝ ܩܪܝܬܐ، ܡܢ ܩܕܡ ܡܪܝ ܩܪܝܬܐ ܐܝܬܠܢ ܫܘܪܝܐ ܕܩܕܡ، ܒܬܪ ܡܪܝ ܩܪܝܬܐ ܐܝܬܠܢ ܫܘܪܝܐ ܕܒܬܪ. ܩܐ ܒܘܬ ܗܕܟ ܟܠ ܐܗܐ ܟܬܒܐ ܦܝܫܠܗ ܩܪܝܐ ܟܬܒܐ ܕܩܕܡ ܘܕܒܬܪ. ܚܪܬܐ ܐܝܬܠܢ ܐܒܘ ܚܠܝܡ، ܦܛܪܝܪܟܐ ܡܪܝ ܐܪܝܐ ܬܠܝܬܝܐ، ܐܗܐ ܟܐ ܩܪܝ ܠܗ ܐܒܘ ܚܠܝܡ، ܩܕ ܝܗܘܐ 1190. ܐܗܐ ܟܬܝܒܐ ܝܠܗ ܪܒܐ ܨܠܘܬ̈ܐ، ܨܠܘܬ̈ܐ ܕܨܦܪܐ، ܕܥܐܕ̈ܐ ܘܕܘܟܪܢܐ. ܘܚܪܬܐ ܐܝܬܠܢ ܓܝܘܪܓܝܣ ܘܪܕܐ، ܩܕ ܐܘܦ ܗܘ ܝܠܗ ܚܕ ܡܚܘܪܐ، ܚܕ شاعر، ܩܘܪܒܐ ܕܫܢܬܐ ܕ1300، ܘܪܒܐ ܡܢ ܟܬܒܝܬ̈ܐ ܕܐܗܐ ܡܠܦܢܐ ܓܝܘܪܓܝܣ ܘܪܕܐ، ܥܘܢܝܬ̈ܐ ܦܪܝܫܐܝܬ، ܦܝܫܠܗܘܢ ܡܘܦܠܚܐ ܩܐ ܥܐܕ̈ܐ ܘܕܘܟܪܢܐ، ܦܪܝܫܐܝܬ ܫܒܚ ܝܢ ܥܠܡ ܕܥܐܕ̈ܐ ܘܕܘܟܪܢܐ. ܚܪܬܐ ܐܝܬܠܢ ܚܡܝܣ ܩܪܕܚܝ ܟܐ ܩܪܚ ܠܗ، ܐܘܦ ܗܘ ܝܗܘܐ ܩܘܪܒܐ ܕܫܢܬܐ ܕ1190، 1220، ܝܥܢܝ ܩܘܪܒܐ ܕ1200، 1300، ܩܕ ܐܗܐ ܚܡܝܣ ܩܪܕܚܝ ܐܘܦ ܗܘ ܝܗܘܐ ܚܕ شاعر، ܡܚܘܪܐ، ܘܐܘܦ ܗܘ ܪܒܐ ܡܢ ܥܘܢܝܬ̈ܐ ܕܩܡ ܡܠܚܡ ܠܗܝ ܥܒܝܪܗܘܢ ܓܘ ܟܬܒܐ ܕܛܟܣܐ ܕܥܕܬܐ ܕܝܢ. ܡܢܕܪܫ ܐܝܬܠܢ ܡܠܦܢ̈ܐ ܐܚܪ̈ܢܐ، ܡܪܝ ܐܒܠܗܐ ܬܪܝ ܦܛܪܝܪܟܐ، 1190، 1222، ܐܝܬܠܢ ܡܪܝ ܫܠܝܡܘܢ ܕܒܨܪܐ. ܡܦܫܩܢ̈ܐ ܕܨܠܘܬܐ ܛܟܣܝܬܐ، ܝܥܢܝ ܡܠܦܢ̈ܐ ܕܝܢ، ܩܕ ܝܢܐ ܡܦܫܩܐ ܨܠܘܬܐ ܕܥܕܬܐ ܕܝܢ، ܐܝܬܠܢ ܒܘܫ ܡܫܡܗ̈ܐ، ܝܢ ܩܕ ܝܢܐ ܡܛܝܐ ܟܬܝܒܝܬ̈ܐ ܕܝܗܝ ܐܠܢ، ܒܠܟܐ ܕܪܒܐ ܝܢܐ ܟܬܝܒ̈ܐ ܐܝܢܐ ܠܝܬܠܢ، ܐܝܢܐ ܩܕ ܐܢܝ ܕܐܝܬܠܢ، ܗܘ ܦܘܫܩܐ ܕܒܘܫ ܥܬܝܩܐ ܓܘ ܥܕܬܐ ܕܝܢ، ܝܠܗ ܦܘܫܩܐ ܕܡܠܦܢܐ ܓܒܪܝܠ ܩܛܪܝܐ ܡܢ ܩܛܪ، ܩܕ ܝܗܘܐ 615، 620، ܒܐܗܐ ܫܢܬܐ ܚܝܐ ܝܠܗ. ܩܕ ܐܝ مخطوطة ܐܝܬܠܗ، ܐܚܟܝ ܚܕ مخطوطة ܐܝܬܠܗ ܕܐܗܐ ܟܬܒܐ ܡܠܦܢܐ ܓܒܪܝܠ ܩܛܪܝܐ، ܘܐܗܐ مخطوطة ܝܠܗ ܓܘ British Library ܓܘ ܠܢܕܢ. ܗܘ ܬܪܝ ܟܐ ܩܪܚ ܠܗ ܐܒܪܗܡ ܒܪ ܠܝܦܐ ܩܛܪܝܐ، ܝܥܢܝ ܐܘܦ ܗܘ ܝܗܘܐ ܗܪ ܒܥܕܢܐ ܕܡܠܦܢܐ ܕܝܢ ܓܒܪܝܠ ܩܛܪܝܐ. ܚܪܬܐ ܐܝܬܠܢ ܦܘܫܩ̈ܐ ܐܚܪ̈ܢܐ، ܘܩܕ ܚܕ ܡܢ إصلاح ليتورجي، ܝܥܢܝ reform، ܛܟܣܝܬܐ ܕܠܝܬܘܪܓܝܐ، ܩܕ ܪܒܐ ܝܗܘܐ ܐܢܢܩܝܐ ܩܐ ܥܕܬܐ ܕܝܢ، ܘܐܗܐ ܗܠ ܐܕܝܘܡ ܝܘܡܐ ܐܚܢܢ ܡܦܠܘܚܐ ܝܘܚ ܐܗܐ reform، ܐܗܐ إصلاح ليتورجي، ܩܡ ܥܒܕ ܠܗ ܕܘܟܪܢܐ ܠܒܘܪܟܬܐ ܦܛܪܝܪܟܐ ܡܪܝ ܝܫܘܥܝܗܒ ܚܕܝܘܝܐ ܬܠܝܬܝܐ. ܩܕ ܝܗܘܐ ܒܫܢܬܐ ܩܘܪܒܐ ܕ649، 659، ܦܛܪܝܪܟܐ ܕܥܕܬܢ. ܩܕ ܗܠ ܐܕܝܐ ܐܗܐ ܟܠܗ ܛܟܣܐ ܕܨܠܘܬܐ ܘܟܠܗ ܐܗܐ ܛܟܣܐ ܕܐܕܝܘܡ ܝܘܡ ܒܚܙܝܐ ܝܘܚ ܝܠܗ ܡܢ ܦܛܪܝܪܟܐ ܡܪܝ ܝܫܘܥܝܗܒ ܚܕܝܘܝܐ ܬܠܝܬܝܐ. ܚܪܬܐ ܐܝܬܠܢ مؤلف المجهول، ܝܢ autoris anonymi، ܝܢ ܪܒܐ ܟܐ ܩܪܝ ܠܗ ܓܝܘܪܓܝܣ ܐܬܘܪ. ܗܠܒܬ ܐܗܐ ܟܬܒܐ ܠܝܬ ܠܗ ܚܕ ܫܡܐ، ܝܠܗ ܦܘܫܩ ܬܫܡܫܬܐ ܥܕܬܢܝܬܐ، تفسير الخدم الكنسية. ܐܚܢܢ ܟܐ ܐܡܪܚ ܠܗ ܓܝܘܪܓܝܣ ܐܬܘܪ، ܐܝܢܐ ܟܘܢܘܠܝ ܘܗܘ ܕܝܠܗ ܐܗܐ مخطوطة ܕܝܗ ܬܪܓܘܡܐ ܠܠܫܢܐ ܠܬܝܢܝܐ، ܟܕ ܟܐ ܩܪܝ ܠܗ مؤلف المجهول. ܐܘܦ ܐܗܐ ܪܒܐ ܟܬܒܐ ܕܝܗ ܝܠܗ ܪܒܐ ܚܕ ܟܬܒܐ ܛܝܡܢܐ، ܘܡܦܘܫܩܐ ܝܠܗ ܠܐ ܐܚܟܝ ܨܠܘܬܐ ܕܨܦܪܐ ܘܪܡܫܐ، ܐܝܢܐ ܪܒܐ ܡܢ ܛܟܣܐ ܕܥܕܬܐ ܕܐܕܝܘܡ ܟܐ ܡܦܠܚܚ ܠܗܘܢ. ܚܪܬܐ ܗܘ ܐܚܪܝܐ ܩܕ ܐܝܬܠܢ ܝܠܗ ܡܪܝ ܥܒܕܝܫܘܥ ܡܝܛܪܦܘܠܝܛܐ ܕܨܘܒܐ ܘܕܐܪܡܝܢܝܐ، 1318، ܘܦܝܫܐ ܝܠܗ ܚܘܫܒܢܐ ܡܪܝ ܥܒܕܝܫܘܥ ܡܝܛܪܦܘܠܝܛܐ ܕܨܘܒܐ ܘܕܐܪܡܝܢܝܐ، ܗܘ ܡܠܦܢܐ ܐܚܪܝܐ ܦܫܩܢܐ ܕܨܠܘܬܐ ܓܘ ܥܕܬܐ ܕܝܢ، ܦܪܝܫܐܝܬ ܓܘ ܛܘܟܣܐ ܕܝܢܐ ܥܕܬܢܝܐ، ܐܗܐ ܦܘܫܩܐ ܕܝܗ ܐܚܪܝܐ ܒܘܬ ܨܠܘܬܐ ܕܪܡܫܐ ܘܨܦܪܐ ܐܘܦ ܐܝܬܠܗ ܒܘܬ ܦܘܫܩ ܪ̈ܙܐ. ܗܕܝܐ ܒܬ ܐܬܚ ܡܢ ܒܬܪ ܕܐܗܐ ܥܘܬܕܐ، ܒܬܪ ܕܐܗܐ مقدمة، ܥܠ ܟܬܒ̈ܐ ܕܐܝܬܠܢ، ܗܕܝܐ ܒܬ ܐܬܚ ܘܗܡܙܡܚ ܒܘܬ ܨܠܘ̈ܬܐ ܕܡܗܘܡܢ̈ܐ، ܝܥܢܝ ܨܠܘ̈ܬܐ ܕܟܐ ܡܦܠܚܝ ܗܘܘ ܠܗܘܢ ܓܘ cathedral، ܓܘ ܥܕܬܐ ܕܟܘܪܣܝ. ܝܥܢܝ cathedral، ܥܕܬܐ ܕܟܘܪܣܝ، ܐܦܣܩܘܦܐ، ܟܠ ܐܦܣܩܘܦܐ ܐܝܬܠܗ ܥܕܬܐ ܕܟܘܪܣܝ، ܐܗܐ ܟܐ ܩܪܝ ܠܗ cathedral. ܨܠܘ̈ܬܐ ܐܡܪܚ ܠܗ ܕܓܘܐ ܕܥܡܐ ܕܡܗܘܡܢ̈ܐ. ܘܨܠܘܬܐ ܛܟܣܝܬܐ ܕܐܕܝܘܡ ܝܘܡܐ ܒܚܙܝܐ ܝܘܚ ܓܘ ܟܬܒܐ ܕܝܢ ܛܟܣܐ، ܕܐܟܝ ܕܐܡܪܢ ܦܝܫܬܐ ܝܠܗ ܡܘܬܒܬܐ ܡܪܝܙܬܐ ܒܝܕ ܡܪܝ ܝܫܘܥܝܗܒ ܚܕܝܘܝܐ ܬܠܝܬܝܐ. ܐܝܢܐ ܦܝܫܬܐ ܝܠܗ ܚܒܝܫܬܐ، ܝܥܢܝ متكونة ܡܢ ܨܠܘ̈ܬܐ ܕܥܡܐ ܡܗܘܡܢ̈ܐ ܕܓܘܐ ܘܨܠܘ̈ܬܐ ܕܪ̈ܒܢܐ ܓܘ ܕܝܪܐ. ܝܥܢܝ ܐܗܐ ܟܬܒܐ ܕܛܟܣܐ ܐܝܬܠܗ ܐܘܦ ܚܕܟܡܐ ܐܣܛܘܟܣ̈ܐ، ܚܕܟܡܐ elements، ܚܕܟܡܐ عناصر ܡܢ ܨܠܘܬܐ ܕܪ̈ܒܢܐ ܕܕܝܪܐ، ܥܒܪܬܐ ܝܠܗ ܓܘ ܨܠܘܬܐ ܕܥܡܐ ܡܗܘܡܢܐ، ܡܦܠܚܐ ܗܘܐ ܠܗ ܓܘ ܥܕܬܐ. ܣܒܒ ܒܝܕܥܝܐ ܝܘܚ ܥܕܬܐ ܕܝܢ ܪܒܐ ܐܝܬ ܠܗ ܕܝܪ̈ܐ ܘܪ̈ܒܢܐ ܡܫܡܗ̈ܐ ܓܘ تاريخ، ܠܐ ܒܣ ܐܚܟܝ ܥܕܬܐ ܕܡܕܢܚܐ، ܐܝܢܐ ܓܘ ܟܠܗ تاريخ ܡܫܝܚܝܘܬܐ. ܡܘܕܝ ܝܢܐ ܥܕܢ̈ܐ ܕܨܠܘ̈ܬܐ ܩܐ ܥܡܐ ܡܗܘܡܢܐ ܡܫܝܚܝܐ ܥܕܬܢܝܐ؟ ܝܢܐ ܪܡܫܐ ܘܨܦܪܐ. ܘܩܐ ܚܕܒܫܒܢ̈ܐ ܘܥܐܕ̈ܐ ܘܕܘܟܪ̈ܢܐ، ܗܠܒܬ ܡܢ ܩܕܡ ܨܦܪܐ ܐܝܬܠܢ ܩܠܐ ܕܫܗܪܐ ܘܬܒܥܐ ܨܠܘܬܐ ܕܠܠܝܐ، ܩܕ ܐܘܦ ܪܒܐ ܡܠܦܢ̈ܐ ܕܛܟܣܐ ܒܐܡܪܐ ܝܠܗ ܩܕ ܐܗܐ ܨܠܘܬܐ ܕܠܠܝܐ ܩܕ ܝܗܘܐ ܗܘܐ ܩܕܡܝܬܐ ܨܠܘܬܐ ܕܕܝܪܐ، ܚܪܬܐ ܥܒܪܗ ܓܘ ܨܠܘܬܐ ܕܥܡܐ ܓܘ ܥܕܬܐ. ܘܩܐ ܝܘܡܬ̈ܐ ܫܚܝܡ̈ܐ، ܝܥܢܝ ܝܘܡܢ̈ܐ عادي، ܐܝܬ ܐܚܟܝ ܠܠܝܐ ܕܠܐ ܫܗܪܐ، ܠܠܝܐ ܕܠܐ ܫܗܪܐ ܩܐ ܝܘܡܢ̈ܐ عادي، ܐܝܟ ܪܒܐ ܡܢܢ ܩܕ ܝܗܘܐ ܒܠܕ، ܘܐܢܐ ܡܘܢ ܓܘ ܥܕܬܐ ܕܝܢ ܩܕ ܪܒܐ ܐܝܬܠܢ ܒܠܕ ܒܛܟܣܐ، ܒܗܝܡܢܘܬܐ ܕܥܕܬܢ، ܐܝܢܐ ܐܚܟܝ ܐܗܐ ܝܠܗ ܚܕ ܟܠܫܬܐ، ܚܕ محاولة ܩܕ ܡܕܥܚ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܝܢ. ܪܒܐ ܡܢܢ ܟܐ ܡܨܠܚ، ܒܢܘܢ̈ܐ ܘܒܢܬ̈ܐ ܩܕ ܝܕܥܝ ܐܗܐ ܨܠܘܬܐ ܘܐܗܐ ܪܝܙܐ ܕܐܟܝ ܝܠܗ ܐܬܝܐ ܠܐܝܬܘܬܐ. ܚܪܬܐ ܐܝܬܠܢ ܩܐ ܨܘܡܐ ܪܒܐ. ܨܘܡܐ ܪܒܐ ܦܝܫܐ ܝܠܗ ܠܚܘܡܝܐ ܥܕܢܬ̈ܐ ܕܨܠܘܬ̈ܐ ܩܕ ܝܗܘܐ ܥܕܢܬ̈ܐ ܕܨܠܘܬܐ ܕܪܒܢ̈ܐ. ܩܡܘܕܝ؟ ܣܒܒ ܝܘܡܢ̈ܐ ܕܨܘܡܐ ܪܒܐ، ܨܘܡܐ ܕܚܡܫܝ، ܐܝܬܠܢ ܫܒܥܐ ܨܠܘܬ̈ܐ، ܘܚܕܟܡܐ ܡܢ ܕܐܢܐ ܫܒܥܐ ܨܠܘܬ̈ܐ ܩܕ ܝܗܘܐ بالأصل ܨܠܘܬܐ ܕܕܝܪ̈ܝܐ ܕܪܒܢ̈ܐ، ܥܒܪܗ ܓܘ ܨܠܘܬܐ ܕܥܡܐ ܡܫܝܚܝܐ ܥܕܬܢܝܐ ܓܘ ܥܕܬܐ. ܐܝܟ ܡܘ؟ ܩܛܥܐ، ܩܕ ܝܗܘܐ ܣܥܬ 3 ܕܪܒܢ̈ܐ، ܥܕܢܐ ܣܥܬ 6 ܕܪܒܢ̈ܐ. ܚܪܬܐ ܩܕ ܐܝܬܠܢ ܓܘ ܨܠܘܬܐ ܕܪܡܫܐ ܐܝܬܠܢ ܡܪܡܝܬ̈ܐ، ܩܕ ܐܢܐ ܡܪܡܝܬ̈ܐ ܕܪܡܫܐ، ܩܕ ܐܡܪܐ ܐܢܐ ܡܪܡܝܬ̈ܐ ܝܗܘܐ ܡܙܡܘܪ̈ܐ ܟܐ ܡܨܝ ܗܘܘ ܠܗܝ ܪܒܢ̈ܐ، ܘܝܗܘܐ ܣܥܬ 9، ܝܥܢܝ ܣܥܬ 9 ܕܪܒܢ̈ܐ. ܡܢ ܩܕܡ ܨܠܘܬܐ ܕܪܡܫܐ ܗܠܒܬ ܐܝܬܠܢ ܡܙܡܘܪ̈ܐ ܡܪܡܝܬ̈ܐ، ܩܕ ܐܗܐ ܝܗܘܐ ܨܠܘܬܐ ܕ9 ܕܪܒܢ̈ܐ. ܚܪܬܐ ܐܝܬܠܢ ܣܘܒܥܐ، ܐܘܦ ܐܗܐ ܝܗܘܐ ܨܠܘܬܐ ܕܕܝܪܐ، ܥܒܪܗ ܓܘ ܛܟܣܐ ܕܥܕܬܐ. ܝܥܢܝ ܟܠܢܐܝܬ ܩܐ ܝܘܡܢ̈ܐ ܕܨܘܡܐ ܐܝܬܠܢ ܫܒܥܐ ܥܕܢܬ̈ܐ ܕܨܠܘܬܐ، ܐܝܟ ܕܐܡܝܪܢ ܩܛܥܐ، ܥܕܢܐ، ܡܢ ܡܙܡܘܪ̈ܐ، ܘܣܘܒܥܐ ܩܕ ܝܗܘܐ ܨܠܘܬܐ ܕܪܒܢ̈ܐ. ܚܙܚ ܩܢܘܢ̈ܐ ܣܘܢܗܕܝܩܝ̈ܐ ܕܥܕܬܢ. ܩܕ ܥܕܬܢ ܐܝܬܠܗ ܟܢܘܫܝܐ ܣܘܢܗܕܝܩܝܐ ܗܠ ܐܕܝܘܡ ܝܘܡܐ، ܘܟܠܢ ܛܠܝܒܬܐ ܝܠܗ ܡܢܢ ܩܕ ܬܒܥܚ ܠܟܢܘܫܝܐ ܣܘܢܗܕܝܩܝܐ ܘܩܢܘܢܐ ܕܐܒܗ̈ܬܐ ܕܥܕܬܐ ܕܥܠܢ̈ܐ، ܡܢ ܦܛܪܝܪܟܐ ܘܐܦܣܩܘܦܐ ܘܡܝܛܪܦܘܠܝܛܐ ܗܠ ܐܕܝܘܡ ܝܘܡܐ. ܘܟܡܐ ܓܗ̈ܐ ܐܡܝܪܐ ܝܘܚ ܩܕ ܐܗܐ ܫܘܠܛܢܐ ܪܘܚܢܝܐ ܕܦܛܪܝܪܟܐ ܡܢ ܕܥܠܢ̈ܐ، ܗܠ ܐܕܝܘܡ ܝܘܡܐ ܡܛܝܐ ܝܠܗ ܐܠܢ، ܘܐܚܢܢ ܓܪܓ ܟܠܢ، ܐܦܢ ܐܝܬܠܢ ܝܥܢܝ ܚܕ ܟܡܐ ܕܝܠܗ ܝܠܝܦܐ ܓܘ ܡܠܦܢܘܬܐ ܕܝܗ، ܓܘ ܗܝܡܢܘܬܐ ܕܝܗ، ܓܘ ܬܚܡܢܝܬ̈ܐ ܕܝܗ، ܐܝܢܐ ܐܝܡܢ ܕܚܕ ܬܚܡܢܬܐ ܩܕ ܠܐ ܦܝܫܐ ܡܫܘܪܪܬܐ ܡܢ ܟܢܘܫܝܐ ܣܘܢܗܕܝܩܝܐ، ܡܢ ܪܫܐ ܕܟܢܘܫܝܐ ܩܕ ܝܠܗ ܦܛܪܝܪܟܐ، ܗܝ ܬܚܡܢܬܐ ܠܐ ܫܩܠܐ ܫܘܦܐ ܓܘ ܥܕܬܐ. ܘܐܝܬܠܢ ܪܒܐ ܩܐ ܛܘܦܣܐ ܕܝܪܐ ܥܠܝܬܐ ܓܘ ܡܘܨܠ، ܩܕ ܝܗܘܐ ܕܝܪܐ ܐܝܡܢ ܕܚܕ ܟܬܒܐ، ܚܕ ܡܠܦܢܐ ܦܠܛ ܗܘܐ ܚܕ ܟܬܒܐ، ܝܗܒܝ ܗܘܘ ܠܗ ܩܐ ܕܝܪܐ، ܘܕܝܪܐ ܚܪܬܐ ܕܐܡܪ ܗܘܐ ܝܠܗ okay، ܝܗܒܝ ܗܘܘ ܠܗ ܩܐ ܟܢܘܫܝܐ ܣܘܢܗܕܝܩܝܐ. ܐܝܡܢ ܟܢܘܫܝܐ ܣܘܢܗܕܝܩܝܐ ܘܪܫܐ ܕܥܕܬܐ ܐܡܪܝ ܗܘܘ ܡܨܐ ܦܐܫ ܡܘܦܠܚܐ ܩܐ ܥܡܐ ܥܕܬܢܝܐ، ܒܗܝ ܥܕܢܐ ܐܝ ܬܚܡܢܬܐ ܒܬ ܐܙܠܐ ܠܩܕܡܐ. ܐܝܢܐ ܐܝܡܢ ܐܝܬܢ ܬܚܡܢܝܬ̈ܐ ܕܚܕ ܟܬܒܐ، ܚܕ ܡܠܦܢܐ، ܐܢܐ ܝܠܗ ܬܚܡܢܝܬ̈ܐ خاصة ܦܪ̈ܝܫܐ ܕܓܢܗ. ܩܐ ܒܘܬ ܗܕܟ ܐܝܬܠܢ ܩܢܘܢ̈ܐ ܣܘܢܗܕܝܩܝ̈ܐ، ܩܐ ܒܘܬ ܗܕܟ ܐܝܬܠܢ ܡܠܦܢܘܬܐ ܕܥܕܬܐ. ܚܙܚ ܩܢܘܢ̈ܐ ܣܘܢܗܕܝܩܝ̈ܐ ܡܢ ܣܘܢܗܕܘܣ ܩܕܡܝܬܐ ܕܡܪܝ ܐܝܣܚܩ 410، ܒܐܡܪܐ ܩܕ ܐܝܬܢ ܨܠܘܬܐ ܕܓܘܐ، ܝܥܢܝ ܕܥܡܐ ܡܗܘܡܢܐ ܥܕܬܢܝܐ، ܩܕ ܝܗܘܐ ܓܪܓ ܫܪܟܝ ܗܘܘ ܩܫ̈ܐ ܘܫܡܫ̈ܐ. ܩܢܘܢܐ ܕ15 ܡܢ ܣܘܢܗܕܘܣ ܡܪܝ ܐܝܣܚܩ ܒܐܡܪܐ ܟܠ ܩܫܐ ܕܠܐ ܝܠܗ ܡܪܥܐ ܘܝܢ ܘܠܐ ܡܫܪܟ ܓܘ ܨܠܘܬܐ ܘܠܐ ܩܘܪܒܢܐ، ܦܐܫ ܡܘܟܠܝܐ ܡܢ ܬܫܡܫܬܗ. ܗܕܟܐ ܐܘܦ ܩܐ ܫܡܫ̈ܐ. ܒܐܡܪܐ ܐܢ ܠܐ ܡܫܪܟ ܒܨܠܘܬܐ، ܠܝܬ ܠܗ ܚܩ ܡܫܪܟ ܓܘ ܩܘܪܒܢܐ ܩܕܝܫܐ. ܩܕ ܐܗܐ ܡܕܘܥܐ ܝܠܗ ܩܠܝܪ̈ܝܩܐ ܓܪܓ ܡܫܪܟܝ ܓܘ ܨܠܘܬܐ ܘܚܪܬܐ ܓܘ ܩܘܪܒܢܐ. ܡܢܕܪܫ ܩܐ ܗܘܦܕܝܩܢ̈ܐ، ܒܐܡܪܐ ܓܪܓ ܗܘܦܕܝܩܢ̈ܐ ܝܠܦܝ ܟܠ ܡܙܡܘܪܐ ܡܢ ܠܒܝܗܝ ܩܕ ܝܗܘܐ ܚܕ شرط ܩܐ ܣܝܡܐ ܝܠܗ. ܒܬ ܐܬܚ ܩܐ ܡܗܘܡܢ̈ܐ. ܐܗܐ ܝܗܘܐ ܩܐ ܩܠܝܪ̈ܝܩܐ، ܩܐ ܡܗܘܡܢ̈ܐ ܥܕܬܢܝ̈ܐ، ܐܡܪܚ جماعة ܡܗܘܡܢܬܐ ܕܥܕܬܐ. ܓܪܓ ܡܫܘܬܦܝ ܗܘܘ ܓܘ ܬܪܝ ܨܠܘܬ̈ܐ ܕܪܡܫܐ ܘܨܦܪܐ. ܦܪܝܫܐܝܬ ܨܠܘܬܐ ܕܥܕܢܐ ܕܨܠܘܬܐ ܩܕ ܝܗܘܐ ܩܢܘܢܐ ܕ15 ܡܢ ܣܘܢܗܕܘܣ ܕܡܪܝ ܓܝܘܪܓܝܣ ܩܬܘܠܝܩܐ ܦܛܪܝܪܟܐ ܩܕܡܝܐ، ܩܕ ܝܗܘܐ 676. ܩܢܘܢܐ ܕ15. جماعة ܡܗܘܡܢ̈ܐ ܓܘ ܥܕܬܐ ܘܝܠܗ ܓܪܓ ܒܥܕܢܐ ܕܪܡܫܐ ܘܨܦܪܐ ܠܦܘܬ ܛܟܣܐ ܦܐܝܐ ܝܢ ܣܩܝܠܐ ܠܡܗܘܡܢ̈ܐ. ܩܐ ܡܗܘܡܢ̈ܐ ܓܒܪ̈ܐ ܘܢܫ̈ܐ ܝܢ ܒܟܬܬ̈ܐ، ܩܕ ܓܡܥܝ ܓܘ ܥܕܬܐ ܒܥܕܢܐ ܕܪܡܫܐ ܘܨܦܪܐ ܕܠܐ ܡܚܦܠܬܐ. ܪܡܫܐ ܘܨܦܪܐ ܐܝܟ ܕܐܡܝܪܢ، ܩܕ ܓܪܓ ܫܪܟܝ ܗܘܘ ܓܘ ܨܠܘܬܐ. ܐܡܝܪܢ ܨܠܘܬܐ ܕܪܒܢܐ ܝܠܗ ܦܪܝܫܬܐ، ܐܝܢܐ ܨܠܘܬܐ ܕܥܕܬܐ، ܕكاتدرال، ܥܕܬܐ ܕܟܘܪܣܝ، ܪܡܫܐ ܘܨܦܪܐ. ܐܠܐ ܐܢ ܐܝܬ ܐܡܪܐ ܚܕ سبب، ܚܕ مانع ܓܘܪܐ ܩܕ ܠܐ ܡܨܝ ܫܪܟܝ، ܡܪܝܥܐ ܝܠܗ، ܝܢ ܐܝܬ ܠܗ ܚܕ سبب ܐܚܪܢܐ ܡܗܘܡܢ̈ܐ ܩܕ ܠܐ ܡܨܝ ܫܪܟܝ. ܚܪܬܐ ܒܐܡܪܐ ܡܢܕܪܫ ܘܠܐ ܚܫܒܝ ܟܕ ܡܠܝܢܬܐ ܝܠܗ ܡܨܠܝ ܓܘ ܒܬܘܬܝܗܝ، ܘܥܒܕܝ ܠܗܘܢ ܒܨܠܘܬܐ ܦܪܝܫܐ ܩܐ ܓܢܝܗܝ، ܘܠܐ ܫܘܬܦܘܬܐ ܥܡ ܟܢܫ̈ܐ. ܐܗܐ ܝܠܗ لازم ܩܐ ܕܝܢ ܗܠ ܐܕܝܘܡ ܝܘܡܐ. ܪܒܐ ܟܐ ܐܡܪܚ ܩܡܘ ܒܬ ܐܙܠܢ ܥܘܡܪܐ، ܐܢܝ ܩܡܘ ܡܨܠܢ، ܩܡܘ ܒܬ ܐܙܠܢ ܩܘܪܒܢܐ. ܐܢܐ ܨܦܝܝ ܝܘܢ، ܠܒܝ ܨܦܝܝ ܝܠܗ. ܪܒܐ ܐܢܫ̈ܐ ܐܡܪܝ ܐܢܐ ܠܐ ܗܡܙܡܢ ܒܣ ܦܠܢ ܘܦܠܢ ܡܘܕܝ ܐܡܝܪܗ. ܡܨܠܢ ܓܘ ܒܝܬܝ ܩܐ ܐܠܗܝ ܩܐ ܡܫܝܚܝ. ܡܘܚܒ̈ܝ، ܝܠܗ ܨܠܘܬܐ ܕܓܘܐ ܦܪܝܫܬܐ ܡܢ ܨܠܘܬܐ ܕܒܝܬܐ. ܨܠܘܬܐ ܕܒܝܬܐ لازم، ܐܝܢܐ ܨܠܘܬܐ ܕܥܕܬܐ ܕܟܢܫܐ ܕܓܘܐ ܥܡܐ ܡܫܝܚܝܐ، ܩܕ ܟܠܢ ܒܓܡܥܐ ܝܘܚ ܬܡܐ، ܩܕ ܐܘܦ ܩܢܘܢܐ ܕܝܗ ܒܐܡܪܐ ܩܕ ܓܡܥܚ ܘܟܠܢ ܡܨܠܚ. ܐܠܐ ܥܡ ܟܢܫܐ ܕܐܙܠܝ ܠܥܘܡܪܐ ܡܫܪܟܝ ܓܘ ܨܠܘܬܐ ܘܟܠܝ، ܝܥܢܝ ܐܢܝ ܟܢܫ̈ܐ ܡܗܘܡܢ̈ܐ ܗܠ ܦܪܩܬܐ ܘܚܘܬܡܐ ܕܨܠܘܬܐ ܩܕ ܩܒܠܝ ܒܘܪܟܬܐ ܕܟܗܢܐ. ܗܕܟܐ ܒܐܡܪܐ، ܘܠܐ ܐܘܦ ܥܐܕ̈ܐ ܘܕܘܟܪܢܐ ܕܩܕܝܫ̈ܐ، ܝܘܡܬ̈ܐ ܦܪ̈ܝܫܐ ܒܐܡܪܐ، ܐܝܬ ܪܒܐ ܐܢܫ̈ܐ، ܐܝܬ ܚܕ عادة ܡܗܘܡܢ̈ܐ ܥܕܬܢܝ̈ܐ، ܟܐ ܫܒܩܝ ܐܡܪܚ ܠܬܫܡܫܬܐ ܕܥܕܬܐ، ܝܥܢܝ ܩܘܪܒܢܐ ܨܠܘܬܐ، ܝܘܡܢ̈ܐ ܕܥܐܕܘܬ̈ܐ ܘܝܘܡܢ̈ܐ ܦܪ̈ܝܫܐ ܓܘ ܥܕܬܐ، ܘܝܐܙܠܝ ܠܕܝܪܐ ܘܪܒܢ̈ܐ، ܒܐܡܪܐ ܩܕ ܠܕܝܪ̈ܘܬܐ ܘܨܠܘܬܐ ܕܪܒܢ̈ܐ، ܒܐܡܪܐ ܐܘܦ ܐܗܐ عادة ܐܝܡܢ ܕܐܝܬܢ ܨܠܘܬܐ ܕܐܡܪܚ ܥܡܐ ܡܗܘܡܢܐ ܓܘ ܥܕܬܐ ܓܪܓ ܐܙܠܝ ܠܥܕܬܐ. ܚܪܬܐ ܡܢ ܩܢܘܢܐ ܕܡܪܝ ܥܒܕܝܫܘܥ ܨܘܒܐ ܒܐܡܪܐ ܝܠܗ، ܥܕܢܐ ܕܨܠܘܬܐ ܝܢܐ ܫܒܥܐ، ܡܢ ܫܠܝܚ̈ܐ ܩܘܒܠ ܠܢ ܡܟܡܠܬܐ ܕܐܗܐ ܫܒܥܐ، ܩܡܘܕܝ ܫܒܥܐ ܒܐܡܪܐ، ܫܒܥܐ ܓܗ̈ܐ ܐܝܟ ܦܬܚܡܐ ܕܡܙܡܘܪܐ، ܫܒܥܐ ܓܗ̈ܐ ܩܡ ܚܩܪܢܘܟ ܕܝܘܢܘܟ ܙܕܝܩܐ. ܐܗܐ ܝܠܗ ܦܬܚܡܐ ܕܡܙܡܘܪܐ ܩܐ ܒܘܬ ܗܕܟ ܡܘܬܒ ܠܗܘܢ ܫܒܥܐ ܓܗ̈ܐ. ܐܝܢܐ ܒܐܡܪܐ ܩܐ ܥܠܡܝ̈ܐ، ܝܥܢܝ ܡܗܘܡܢ̈ܐ، ܒܐܡܪܐ ܬܠܬܐ، ܪܡܫܐ، ܨܦܪܐ، ܚܪܬܐ ܠܠܝܐ ܦܪܝܫܐܝܬ ܩܐ ܝܘܡܢ̈ܐ ܕܥܐܕ̈ܐ ܘܕܘܟܪܢܐ. ܩܕ ܐܗܐ ܝܗܘܐ ܡܢ ܟܬܒܐ ܕܣܘܢܗܕܘܣ، ܩܕ ܕܐܟܝ ܘܘܓܒ ܕܥܡܐ ܡܗܘܡܢܐ ܥܕܬܢܝܐ ܫܪܟܚ ܓܘ ܨܠܘ̈ܬܐ ܕܪܡܫܐ ܘܣܦܪܐ ܐܝܡܢ ܕܐܝܬ. ܠܐܟܐ ܓܪܓ ܒܬ ܐܬܚ ܗܡܙܡܚ ܒܘܬ ܨܠܘܬܐ ܕܪܡܫܐ ܩܕܡܝܬܐ. ܡܘܕܝ ܝܢܐ ܐܣܛܘܟܣ̈ܐ، ܡܘܕܝ ܝܢܐ عناصر ܨܠܘܬܐ ܕܪܡܫܐ، ܘܕܐܟܝ ܦܝܫܠܗ ܡܘܪܝܙܬܐ ܨܠܘܬܐ ܕܪܡܫܐ. ܝܥܢܝ ܐܝܟ ܒܝܕܥܝܐ ܝܘܚ ܨܠܘܬܐ ܕܪܡܫܐ، ܝܥܢܝ ܐܝܬܢ ܐܡܪܚ ܠܗ تاريخ ܛܟܣܐ، ܠܝܬܘܪܓܝܐ، ܩܕ ܠܐ ܝܠܗ ܟܠܗ ܒܚܕ ܥܕܢܐ ܐܬܝܬܐ، ܐܝܬܢ ܡܠܦܢ̈ܐ، ܩܐ ܒܘܬ ܗܕܟ ܠܐ ܫܩܠܚ ܚܕ ܡܠܦܢܐ ܘܐܡܪܚ ܐܗܐ ܝܠܗ ܟܠ ܚܕ ܡܢܕܝ، ܠܐ، ܠܐ ܗܘܝܢ أصولية ܓܘ ܩܪܝܬܐ. ܝܥܢܝ ܐܝܡܢ ܕܫܩܠܚ ܩܐ ܛܘܦܣܐ ܦܘܫܩܐ ܕܬܫܡܫܬܐ ܕمؤلف المجهول، ܓܪܓ ܩܪܚ ܡܢ ܩܕܡ ܥܕܢܐ ܘܒܬܪ ܥܕܢܐ ܕܐܟܝ ܡܘܪܝܙ ܠܗܘܢ، ܐܝܬ ܡܢܕܝܢ̈ܐ ܩܕ ܐܡܪܝ ܗܘܘ ܠܐ ܐܡܪܝ ܗܘܘ ܠܗܘܢ، ܐܝܬ ܡܢܕܝܢ̈ܐ ܡܙܝܘܕ ܠܗܘܢ، ܟܠ ܥܕܢܐ، ܟܠ ܦܛܪܝܪܟܐ، ܥܕܬܐ ܒܚܙܝܐ ܝܠܗ ܣܢܝܩܘܬܐ ܕܝܘܡܐ، ܣܢܝܩܘܬܐ ܕܡܗܘܡܢ̈ܐ. ܩܐ ܒܘܬ ܗܕܟ ܐܝܡܢ ܕܗܘܐ ܠܢ ܚܕ ܩܪܝܬܐ ܟܠܢܝܬܐ، شمولية القراءة، ܠܛܟܣܐ ܘܟܠ ܐܘܦ ܡܠܦܢܘܬܐ ܕܥܕܬܐ، ܐܝܡܢ ܕܩܪܚ ܠܗ ܓܘ ܡܛܘܪܢܘܬܐ، ܐܝܬ ܡܛܘܪܢܘܬܐ ܓܘ ܛܟܣܐ. ܠܐ ܚܫܒܚ ܩܕ ܐܕܝܘܡ ܝܘܡ ܒܚܙܝܐ ܝܘܚ ܐܗܐ ܛܟܣܐ ܕܐܝܬܠܢ ܐܕܝܘܡ ܟܠܗ ܒܚܕ ܥܕܢܐ ܘܒܚܕ ܦܛܪܝܪܟܐ ܘܒܚܕ ܡܠܦܢܐ، ܠܐ. ܐܝܬܠܢ ܟܬܒ̈ܐ، ܐܝܬܠܢ ܡܠܦܢ̈ܐ، ܐܝܬܠܢ تاريخ، ܐܝܬܠܢ ܣܘܢܗܕܘܣ، ܐܝܬܠܢ ܩܢܘܢ̈ܐ. ܩܐ ܒܘܬ ܗܕܟ ܠܐ ܐܡܪܚ ܫܩܠܚ ܩܐ ܛܘܦܣܐ ܚܕ ܡܠܦܢܐ ܐܡܪܚ ܗܕܟܐ ܐܡܝܪܗ ܓܪܓ ܗܕܟܐ ܥܒܕܚ، ܠܐ ܗܘܐ ܠܢ ܐܡܪܚ أصولية، ܐܝܢܐ ܓܪܓ ܗܘܐ ܠܢ ܛܟܣܐ ܐܝܬܠܗ ܦܬܝܘܬܐ. ܣܒܒ ܐܘܦ ܐܒܗ̈ܬܐ ܕܝܢ ܒܐܡܪܐ ܗܕܟܐ ܟܐ ܐܡܪܝ ܗܘܘ، ܐܝܢܐ ܒܣ ܗܕܟܐ ܟܐ ܐܡܪܚ. ܝܥܢܝ ܪܒܐ ܓܗ̈ܐ ܓܘ ܛܟܣܐ ܒܬ ܚܙܚ ܐܝܬܢ ܒܐܡܪܐ ܡܨܝܬܘܢ ܐܡܪܝܬܘܢ ܗܕܐ ܝܢ ܗܕܐ، ܝܥܢܝ ܐܝܐ ܝܢ ܐܝܐ. ܝܥܢܝ ܐܘܦ ܓܘ ܛܟܣܐ ܐܝܬܢ ܝܗܒܠܬܐ ܘܫܩܠܬܐ. ܩܐ ܒܘܬ ܗܕܟ ܒܬ ܐܬܚ ܗܡܙܡܚ ܕܐܟܝ ܡܫܪܝܐ ܗܘܐ ܨܠܘܬܐ ܕܪܡܫܐ. ܩܐ ܐܕܝܘܡ ܗܕܝܐ ܕܐܝܬܠܢ ܟܐ ܐܡܪܚ ܠܗ ܩܕܡܝܬܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܐܗܐ ܨܠܘܬܐ ܚܪܬܐ ܐܒܘܢ ܕܒܫܡܝܐ. ܐܝܡܢ ܕܐܬܚ ܩܕܡܝܬܐ، ܝܥܢܝ ܒܥܕܢܐ ܕܡܠܦܢܐ ܓܒܪܝܠ ܩܛܪܝ ܕܐܟܝ ܕܐܡܪܢ، ܐܘ ܡܠܦܢܐ ܩܕܡܝܐ ܦܘܫܩܐ ܝܠܗ ܨܠܘ̈ܬܐ ܕܥܕܬܐ ܕܝܢ، ܘܟܬܒܐ ܕܝܗ ܡܛܝܐ ܠܩܐ ܕܝܢ ܘܐܝܬܠܢ ܩܕ ܝܠܗ ܓܒܪܝܠ ܩܛܪܝ 615. ܩܕܡ ܥܕܢܐ ܠܐ ܝܕܥܢ ܐܢܐ ܐܢ ܐܝܬ ܚܕ ܡܠܦܢܐ ܐܚܪܢܐ، ܐܢܐ ܠܐ ܝܘܢ ܒܝܕܥܝܐ، ܐܝܢܐ ܩܕ ܐܝܬܠܢ ܟܬܒܐ ܐܚܟܝ ܓܒܪܝܠ ܩܛܪܝܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ ܒܐܡܪܐ ܡܪܝ ܝܫܘܥܝܗܒ ܠܐ ܝܗܘܐ ܦܩܝܕܐ ܩܕ ܦܝܫܐ ܗܘܐ ܐܡܝܪܬܐ ܒܫܘܪܝܐ ܕܨܠܘܬܐ ܕܪܡܫܐ. ܐܗܐ ܡܪܝ ܝܫܘܥܝܗܒ ܒܐܡܪܐ ܝܠܗ ܓܘ ܦܪܝܫܐܝܬ مؤلف المجهول، ܩܕ مؤلف المجهول ܪܒܐ ܡܦܠܚܚ ܠܗ، ܪܫܐ ܕܫܒܥܐ. ܡܢܕܪܫ ܒܐܡܪܐ مؤلف المجهول ܝܥܢܝ ܓܝܘܪܓܝܣ ܐܬܘܪ، ܒܐܡܪܐ ܚܕܟܡܐ ܥܕܬ̈ܐ ܟܐ ܐܡܪܝ ܐܒܘܢ ܕܒܫܡܝܐ ܒܫܘܪܝܐ ܕܬܫܡܫܬܐ ܘܡܢܝܗܝ ܠܐ ܐܡܪܝ. ܡܢܕܪܫ ܐܝܬ ܡܢ ܩܕܡ ܐܒܘܢ ܕܒܫܡܝܐ ܐܝܬܢ ܨܠܘܬܐ ܕܟܗܢܐ، ܘܚܪܬܐ ܒܐܡܪܐ ܡܢ ܒܬܪ ܐܒܘܢ ܕܒܫܡܝܐ ܨܠܘܬܐ ܕܩܫܐ. ܝܥܢܝ ܡܨܚ ܐܡܪܚ ܩܕ ܡܪܝ ܝܫܘܥܝܗܒ ܠܐ ܝܗܘܐ ܦܩܝܕܐ ܩܕ ܦܝܫܐ ܗܘܐ ܐܡܝܪܬܐ ܐܒܘܢ ܕܒܫܡܝܐ ܒܫܘܪܝܐ ܕܨܠܘܬܐ ܕܪܡܫܐ. ܚܪܫܐ ܟܐ ܡܨܠܝ ܗܘܘ ܡܙܡܘܪ̈ܐ. ܩܐ ܛܘܦܣܐ ܡܢܕܪܫ ܒܐܡܪܐ مؤلف المجهول ܓܝܘܪܓܝܣ ܐܬܘܪ ܪܫܐ ܫܒܥܐ، ܒܐܡܪܐ ܚܣܝܐ ܡܪܝ ܛܝܡܬܐܘܣ ܦܛܪܝܪܟܐ ܩܕܡܝܐ ܕܥܕܬܢ، ܟܕ ܒܥܐ ܠܗ ܨܠܘܬܐ ܕܡܠܦܐ ܠܗ ܡܪܢ، ܒܐܡܝܢܘܬܐ ܡܨܠܐ ܠܗ ܐܘܦ ܥܡܐ. ܩܐ ܒܘܬ ܗܕܟ ܦܩܝܕ ܠܗ ܡܪܝ ܛܝܡܬܐܘܣ ܩܕ ܗܘܝܐ ܪܫܐ ܕܬܫܡܫܬܐ، ܝܥܢܝ ܪܫܐ ܨܠܘܬܐ ܕܪܡܫܐ، ܡܨܠܚ ܠܗ ܐܒܘܢ ܕܒܫܡܝܐ. ܡܢܕܪܫ ܒܐܡܪܐ ܡܪܝ ܓܝܘܪܓܝܣ ܐܬܘܪ، ܝܥܢܝ مؤلف المجهول، ܐܝܬ ܐܢܫ̈ܐ ܠܐ ܬܒܥ ܠܗܘܢ ܦܘܩܕܢܐ ܕܡܪܝ ܛܝܡܬܐܘܣ، ܐܠܐ ܠܦܝܫ ܠܗܘܢ ܐܝܟ ܕܡܢܕܝ ܣܦܝܐ ܗܘܐ ܡܪܝ ܝܫܘܥܝܗܒ. ܝܥܢܝ ܐܡܪܚ مؤلف المجهول، ܝܥܢܝ ܡܪܝ ܓܝܘܪܓܝܣ ܐܬܘܪ، ܩܘܪܒܐ ܕܫܢܬ 950 ܘܥܠܠ ܗܘܐ، ܝܥܢܝ ܚܙܝܡܘܢ ܗܪ ܒܗܝ ܥܕܢܐ ܐܝܬ ܗܘܐ ܝܥܢܝ ܐܗܐ ܐܡܪܚ ܐܝܬ ܗܘܐ ܪܥܝܢܐ. ܚܕܟܡܐ ܟܐ ܐܡܪܝ ܗܘܘ ܠܗ ܨܠܘܬܐ ܐܒܘܢ ܕܒܫܡܝܐ، ܚܕܟܡܐ ܠܐ ܟܐ ܐܡܪܝ ܗܘܘ ܠܗ. ܐܝܢܐ ܒܥܕܢܐ ܕܡܪܝ ܓܒܪܝܠ ܩܛܪܝܐ، ܐܗܐ ܬܪܓܡ ܩܕ ܠܐ ܝܗܘܐ ܐܒܘܢ ܕܒܫܡܝܐ، ܪܫܐ ܕܬܫܡܫܬܐ، ܪܫܐ ܕܨܠܘܬܐ. ܐܘܦ ܡܪܝ ܥܒܕܝܫܘܥ ܨܘܒܐ ܓܘ ܦܘܫܩ ܬܫܡܫܬܐ ܕܪܡܫܐ ܒܐܡܪܐ ܝܠܗ ܫܘܪܝܐ، ܒܐܡܪܐ ܝܠܗ، ܗܠܒܬ ܐܢܝ 1318 ܡܪܝ ܥܒܕܝܫܘܥ، ܝܥܢܝ ܐܝܟ ܕܐܡܪܢ ܝܠܗ ܐܚܪܝܐ، ܗܘ ܕܦܘܫܩ ܬܫܡܫܬܐ ܕܥܕܬܐ ܕܝܢ. ܒܐܡܪܐ ܩܕܡܝܬܐ ܒܬ ܐܡܪ ܫܡܫܐ ܩܘܡ ܠܨܠܘܬܐ، ܨܠܝ ܫܠܡܐ ܥܡܢ، ܘܚܪܬܐ ܨܠܘܬܐ ܕܟܗܢܐ ܩܡ ܐܒܘܢ ܕܫܡܝܐ، ܘܐܒܘܢ ܕܫܡܝܐ ܒܫܘܪܝܐ ܟܐ ܐܡܪܝ ܠܗ ܘܒܫܘܠܡܐ. ܝܥܢܝ ܕܐܟܝ ܕܐܡܪܢ ܓܒܪܐܝܠ ܩܛܪܝܐ ܠܝܬ ܗܘܐ، ܡܪܝ ܝܫܘܥ ܠܝܬ ܗܘܐ، ܛܝܡܬܐܘܣ ܩܡ ܡܬܒ ܠܗ، ܘܥܕܢܐ ܕܡܪܝ ܥܒܕܝܫܘܥ ܟܐ ܐܡܪ ܗܘܐ ܨܠܝ ܫܠܡܐ ܥܡܢ ܫܡܫܐ، ܨܠܘܬܐ ܕܟܗܢܐ ܩܡ ܐܒܘܢ ܕܫܡܝܐ، ܘܐܒܘܢ ܕܫܡܝܐ ܒܫܘܪܝܐ ܘܒܫܘܠܡܐ، ܝܥܢܝ ܒܚܘܬܡܐ ܕܨܠܘܬܐ. ܐܝܢܐ ܐܝܡܢ ܐܬܚ ܒܩܪܚ ܐܝܡܢ ܕܠܝܬ ܗܘܐ ܐܒܘܢ ܕܫܡܝܐ، ܕܐܟܝ ܟܐ ܫܪܝܐ ܗܘܐ ܨܠܘܬܐ ܐܡܪܚ ܥܕܢܐ ܕܓܒܪܐܝܠ ܩܛܪܝܐ ܘܡܢ ܩܕܡ ܓܒܪܐܝܠ ܩܛܪܝܐ؟ ܒܝܠܦܐ ܝܘܚ ܡܢ ܓܒܪܐܝܠ ܩܛܪܝܐ ܩܕ ܐܚܟܝ ܚܕ ܡܚܛܘܛܐ ܐܝܬܢ، ܝܠܗ ܓܘ ܠܢܕܢ، ܘܐܗܐ ܒܫܟܪܐ ܝܘܢ ܫܡܐ ܕܡܪܝܐ ܐܠܗܐ ܩܕ ܐܢܐ ܐܝܬܠܝ ܚܕ copy ܡܢ ܕܐܗܐ ܡܚܛܘܛܐ، ܩܕ ܡܪܐ ܡܫܪܝܐ ܗܘܐ ܒܝܕ ܡܙܡܘܪ̈ܐ ܕܪ̈ܒܢܐ. ܐܝܟ ܕܐܡܝܪܢ، ܡܙܡܘܪ̈ܐ ܕܫܘܪܝܐ ܕܨܠܘܬܐ ܕܪܡܫܐ ܝܠܗ ܕܪ̈ܒܢܐ. ܛܟܣܐ ܕܝܢ ܐܝܬܠܢ ܬܪܝ ܡܪ̈ܡܝܬܐ، ܘܛܟܣܐ ܕܥܕܬ̈ܐ ܐܚܪ̈ܢܐ، ܫܠܝܚܝܬ̈ܐ، ܥܕܬ̈ܐ ܫܠܝܚܝܬ̈ܐ، ܐܝܬܠܗܘܢ ܐܚܟܝ ܚܕ. ܓܒܪܐܝܠ ܩܛܪܝܐ ܒܐܡܪܐ ܚܕܟܡܐ ܥܕܬ̈ܐ ܡܢܕܪܫ ܟܐ ܐܡܪܝ ܗܘܘ ܚܕܐ ܡܪܡܝܬܐ، ܘܚܕܟܡܐ ܥܕܬ̈ܐ ܐܚܪ̈ܢܐ ܟܐ ܐܡܪܝ ܗܘܘ ܬܪܝ ܡܪ̈ܡܝܬܐ. ܡܢܕܪܫ ܓܒܪܐܝܠ ܩܛܪܝܐ ܒܐܡܪܐ ܣܬܪܐ، ܝܥܢܝ ܬܪܥܐ، ܝܥܢܝ ܦܪܕܐ ܕܩܢܟܐ ܝܗܘܐ ܕܒܝܪܐ ܐܝܡܢ ܕܐܡܪܝ ܡܪ̈ܡܝܬܐ. ܣܒܒ ܐܝܟ ܕܐܡܝܪܢ ܗܫ ܠܐ ܗܘܐ، ܝܗܘܐ ܚܕ ܐܣܛܘܟܣܐ ܕܪܒܢܘܬܐ ܥܒܝܪܗ ܓܘ ܥܕܬܐ، ܩܐ ܒܘܬ ܗܕܟ ܐܗܐ ܣܬܪܐ، ܝܥܢܝ ܦܪܕܐ ܕܩܢܟܐ ܠܐ ܝܗܘܐ ܦܝܫܐ ܦܬܝܚܐ ܐܝܡܢ ܕܐܡܪܝ ܡܪ̈ܡܝܬܐ. ܘܐܝܡܢ ܕܫܡܫܐ ܐܡܪ ܗܘܐ ܨܠܝ ܫܠܡܐ ܥܡܢ، ܟܐ ܦܐܫ ܗܘܐ ܦܬܝܚܐ ܦܪܕܐ ܕܩܢܟܐ، ܩܕ ܡܫܪܝܐ ܗܘܐ ܨܠܘܬܐ ܕܟܬܕܪܐ، ܝܥܢܝ ܨܠܘܬܐ ܕܥܡܐ ܡܗܘܡܢܐ ܥܕܬܢܝܐ، ܩܕ ܐܢܝ ܐܬܝ ܗܘܘ ܡܫܪܟܝ ܗܘܘ ܒܨܠܘܬܐ. ܐܢ ܐܬܢ ܒܩܪܚ ܩܡܘܕܝ ܬܪܝ ܡܪ̈ܡܝܬܐ؟ ܣܒܒ ܩܐ ܗܙܪܢ، ܩܐ ܨܠܘܬܐ ܕܝܢ ܕܐܕܝܘܡ ܐܝܬܠܢ ܬܪܝ ܡܪ̈ܡܝܬܐ ܩܡܘ؟ ܐܒܪܗܡ ܒܪ ܠܝܦܐ ܩܛܪܝܐ، ܘܡܢܝܗܝ ܐܘܦ مؤلف المجهول ܒܐܡܪܐ ܬܪܝ ܩܡܘ؟ ܣܒܒ ܝܠܗ ܬܪܝ ܡܢܘ̈ܬܐ، ܐܢܝ ܬܪܝ ܣܗܡܐ ܕܒܪܢܫܐ، ܦܓܪܐ ܘܢܦܫܐ. ܐܝܢܐ ܒܚܘܫܒܢܐ ܒܐܡܪܐ ܚܕܐ ܡܪܡܝܬܐ ܝܐܡܪܚ، ܝܠܗ ܐܕܝܘܡ ܠܚܝܝܐ، ܡܢ ܣܒܒ ܐܝܬ ܚܕ ܨܒܝܢܐ كامل، ܐܝܬܢ ܚܕ ܪܙܝܐ كامل، ܘܠܝܬܢ ܦܘܪܫܘܢܝܐ ܒܝܠ ܦܓܪܐ ܘܢܦܫܐ، ܣܒܒ ܟܠܗ ܝܠܗ ܚܕ ܒܪܢܫܐ كامل. ܘܠܐ ܝܠܗ ܬܪܝ ܡܐܟ ܐܡܪܚ ܥܠܡܐ ܡܢ ܩܕܡ ܚܕܒܫܒܐ ܩܕ ܐܝܬܠܢ ܦܓܪܐ ܘܢܦܫܐ، ܝܠܗ ܚܕܒܫܒܐ ܚܕ ܡܢܕܝ، ܘܐܗܐ ܝܠܗ ܥܠܡܐ ܚܕܬܐ. ܡܪܝ ܥܒܕܝܫܘܥ ܨܘܒܐ ܒܐܡܪܐ ܝܘܡܬ̈ܐ ܫܚܝܡ̈ܐ ܬܪܝ ܥܠܡ̈ܐ ܟܐ ܪܡܙܝ، ܐܢܐ ܘܕܝܢ، ܐܝܬܢ ܥܠܡܐ ܕܦܓܪܐ ܘܥܠܡܐ ܕܪܘܚܐ. ܚܕܒܫܒܢ̈ܐ ܘܥܐܕܐ ܘܕܘܟܪܢܐ، ܚܕ ܡܪܡܝܬܐ، ܚܕܐ ܡܪܡܝܬܐ ܟܐ ܐܡܪܚ، ܥܠ ܪܙܐ، ܥܠ ܣܪ ܕܥܠܡܐ ܕܥܬܝܕ، ܥܠܡܐ ܕܐܬܐ، ܘܕܗܘ ܦܘܠܚܢܐ ܪܘܚܢܝܐ، ܘܗܘ ܕܟܐ ܣܦܪܚ ܐܠܗ ܩܕ ܗܪ ܒܬ ܥܠܡܐ ܚܕܬܐ ܕܗܘܚ ܥܡ ܕܡܪܢ. ܡܢܕܪܫ ܓܒܪܐܝܠ ܩܛܪܝܐ ܒܐܡܪܐ ܝܠܗ، ܝܗܒܐ ܩܐ ܕܝܢ ܚܕ ܦܘܫܩܐ ܪܒܐ ܛܝܡܢܐ بالنسبة ܕܦܪܕܐ ܝܢ ܬܪܥܐ ܝܢ ܣܬܪܐ ܕܩܢܟܐ، ܕܐܟܝ ܟܐ ܦܬܚܝ ܗܘܘ ܠܗܘܢ ܘܐܝܡܢ ܟܐ ܦܬܚܝ ܗܘܘ ܠܗܘܢ. ܐܡܪܚ، ܒܥܕܢܐ ܕܡܪܝ ܓܒܪܐܝܠ ܩܛܪܝܐ، ܩܕ ܒܐܡܪܐ ܝܠܗ ܐܝܬ ܗܘܐ ܬܪܝ ܦܪܕܐ ܝܢ ܣܬܪܐ ܝܢ ܬܪܥܐ ܕܡܕܒܚܐ، ܚܕ ܦܝܫܐ ܝܗܘܐ ܩܪܝܐ ܦܪܕܐ ܓܘܝܐ، ܝܗܘܐ ܩܕܘܫ ܩܘܕܫ̈ܐ، ܗܘ ܐܚܪܢܐ ܦܪܕܐ ܒܪܝܐ، ܝܗܘܐ ܥܠ ܩܢܟܐ. ܐܝܡܢ ܦܬܚ ܗܘܐ ܗܘ ܦܪܕܐ ܒܪܝܐ، ܝܥܢܝ ܟܐ ܡܫܪܝܐ ܗܘܐ ܨܠܘܬܐ ܕܟܬܕܪܠ، ܐܡܪܢ ܨܠܘܬܐ ܕܥܡܐ، ܝܥܢܝ ܨܠܘܬܐ ܕܐܢܫ̈ܐ ܡܫܪܟܝ ܗܘܘ. ܕܐܟܝ ܕܐܡܪܢ ܨܠܘܬܐ ܕܪܡܫܐ ܘܣܦܪܐ ܐܢܫ̈ܐ ܡܫܪܟܝ ܗܘܘ. ܡܢܕܪܫ ܩܕ ܐܝܬ ܗܘܐ ܢܗܝܪ̈ܐ، ܝܥܢܝ ܫܪܝܐ، ܢܗܝܪ̈ܐ ܘܦܪܡܐ. ܒܐܡܪܐ ܐܝܡܢ ܕܐܡܪܝ ܨܠܝ ܫܠܡܐ ܥܡܢ، ܟܐ ܡܠܗܝ ܗܘܘ ܫܪܝܐ ܘܩܢܕܝܠܐ ܘܒܣܡܐ ܘܦܪܡܐ ܘܦܬܚ ܗܘܐ ܦܪܕܐ، ܘܟܗܢܐ ܐܝܡܢ ܕܦܬܚ ܗܘܐ ܐܗܐ ܦܪܕܐ ܕܩܢܟܐ، ܒܗܝ ܥܕܢܐ ܟܗܢܐ ܐܡܪ ܗܘܐ ܨܠܘܬܐ. ܐܗܐ ܓܒܪܝܠ ܩܛܪܝ ܒܐܡܪܐ ܝܠܗ. ܐܝܬܢ، ܐܝܬ ܗܘܐ ܚܕ ܢܗܝܪܐ، ܝܥܢܝ ܫܪܝܐ، ܝܗܘܐ ܗܘܐ ܡܢ ܓܘܝܐ ܕܗܘ ܦܪܕܐ ܕܝܗܘܐ ܠܩܕܘܫ ܩܘܕܫܐ. ܝܥܢܝ ܐܝܬܡܢ ܩܕܘܫ ܩܘܕܫܐ ܬܡܐ ܐܝܬ ܗܘܐ ܚܕ ܢܗܝܪܐ، ܓܒܪܝܠ ܩܛܪܝ ܒܐܡܪܐ ܝܠܗ ܡܢ ܕܐܗܐ ܢܗܝܪܐ، ܐܝܡܢ ܛܦܝ ܗܘܘ ܠܗ ܟܐ ܫܩܠܝ ܗܘܘ ܡܢܗ ܘܩܕ ܛܦܝ ܗܘܘ ܫܪܝܐ ܘܩܢܕܝܠܐ ܩܕ ܝܗܘܐ ܓܘ ܗܝܟܠܐ ܓܘ ܡܕܒܚܐ. ܣܒܒ ܐܗܐ ܙܘܝܚܐ ܕܩܡܘ، ܣܒܒ ܐܗܐ ܟܐ ܪܡܙ ܡܫܘܬܦܬܐ، ܡܫܘܬܦܘܬܐ ܕܦܓܪܐ ܕܡܪܢ ܩܐ ܥܕܬܐ. ܡܢ ܣܒܒ ܡܢ ܕܐܗܐ ܢܗܝܪܐ، ܡܢ ܕܐܗܐ ܫܪܝܐ ܕܗܘܐ ܠܩܕܘܫ ܩܘܕܫܐ، ܟܐ ܫܩܠܝ ܗܘܘ ܘܡܠܗܝ ܗܘܘ ܫܪܝܬܐ ܐܚܪ̈ܢܐ. ܗܠܒܬ ܐܗܐ ܛܟܣܐ ܪܒܐ ܥܬܝܩܐ ܝܠܗ، ܘܥܕܬܐ ܕܡܕܢܚܐ، ܐܝܟ ܬܚܡܢܬܐ ܕܝܢ، ܘܐܝܟ ܪܒܐ ܡܢ ܡܠܦܢ̈ܐ ܒܐܡܪܐ ܝܠܗ ܐܗܐ ܛܟܣܐ ܥܕܬܐ ܕܡܕܢܚܐ ܩܡ ܫܩܠܐ ܠܗ ܡܢ ܛܟܣܐ ܕܐܘܪܫܠܡ. ܐܗܐ ܡܢܕܝ ܟܐ ܥܒܕܝ ܗܘܘ ܠܗ. ܡܢ ܒܬܪ ܕܡܠܗܝܬܐ ܕܫܪܝܐ، ܩܢܕܝܠܐ ܩܕ ܝܗܘܐ ܓܘ، ܝܥܢܝ ܩܢܟܐ ܘܗܝܟܠܐ، ܟܐ ܡܫܪܝ ܗܘܘ ܡܬܒܬܐ ܕܒܣܡܐ. ܘܡܢܕܪܫ ܠܦܘܬ، ܝܥܢܝ مؤلف المجهول، ܓܝܘܪܓܝܣ ܐܬܘܪܝܢ، ܒܐܡܪܐ ܩܢܕܝܠܐ ܟܐ ܡܠܗܝ ܗܘܘ ܠܗܘܢ، ܘܠܐܟܐ ܬܪܥܐ ܕܩܢܟܐ ܩܕ ܝܗܘܐ ܫܡܝܐ، ܘܦܝܫ ܠܗܘܢ ܦܬܝܚܐ، ܘܨܠܝܒܐ ܘܐܘܢܓܠܝܘܢ ܦܠܛ ܗܘܐ ܥܡ ܟܗܢܐ، ܘܩܡܘ ܐܝܬ ܗܘܐ ܣܕܪܐ ܕܬܘܦܕܝܩܢ̈ܐ ܘܫܡܫ̈ܐ ܥܡ ܢܗܝܪ̈ܐ ܘܦܪܡܐ، ܘܡܣܩܝ ܗܘܘ ܨܠܝܒܐ ܘܐܘܢܓܠܝܘܢ ܥܠ ܒܝܡܐ، ܘܦܐܫ ܗܘܐ ܡܘܬܒܐ ܥܠ ܟܘܪܣܝܐ ܥܠ ܒܝܡܐ، ܩܕ ܬܡܐ ܐܝܬ ܗܘܐ ܚܕ ܟܘܪܣܝܐ ܒܦܠܓܐ ܕܒܝܡܐ، ܘܬܡܐ ܦܐܫ ܗܘܐ ܡܘܬܒܐ ܐܗܐ ܨܠܝܒܐ. ܩܡܘ ܝܠܗ ܡܥܢܝܐ ܕܢܗܝܪ̈ܐ ܝܢ ܫܪܝܐ؟ ܢܗܝܪ̈ܐ ܟܐ ܪܡܙܝ ܥܠ ܒܗܪܐ ܕܡܫܝܚܐ ܕܙܪܩ ܠܗ ܥܠ ܒܪܝܬܐ ܘܒܗܪܢ ܠܚܫܟܐ. ܥܠ ܒܝܡܐ ܦܝܫܐ ܡܘܟܡܠܬܐ ܐܡܪܚ ܐܗܐ ܬܫܡܫܬܐ ܕܨܠܘܬܐ ܩܡܘ ܒܪܡܙܐ ܠܐܘܪܫܠܡ، ܣܒܒ ܡܕܒܪܢܘܬܐ ܥܬܝܩܬܐ ܘܚܕܬܐ ܦܝܫܠܗ ܡܘܟܡܠܬܐ ܓܘ ܐܘܪܫܠܡ. ܐܗܐ ܝܗܘܐ ܗܘ ܣܗܡܐ ܐܡܪܚ ܕܐܟܝ ܡܫܪܝܐ ܗܘܐ ܨܠܘܬܐ، ܥܕܢܐ ܕܓܒܪܝܠ ܩܛܪܝܐ، ܡܢ ܩܕܡ ܓܒܪܝܠ ܩܛܪܝܐ ܘܚܪܬܐ. ܫܡܥܢ̈ܐ ܘܦܪ̈ܓܢܐ ܡܘܚܒ̈ܐ، ܩܐ ܐܕܝܘܡ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܡܠܘܐܐ ܕܝܢ، ܩܐ ܒܘܬ ܩܕ ܝܗܘܐ ܡܢܗܪܬܐ ܨܠܘܬܐ ܕܪܡܫܐ، ܠܦܘܬ ܡܠܦܢ̈ܐ ܡܫܡܥܢ̈ܐ ܕܥܕܬܐ ܕܝܢ، ܐܝܬܠܝ ܗܝܒܝ ܒܬ ܗܘܚ ܡܢܘܟܘܢ ܓܘ ܥܕܢܬ̈ܐ ܐܚܪ̈ܢܐ، ܚܠܩܝܬ̈ܐ ܐܚܪ̈ܢܐ ܩܕ ܡܟܡܠܬܐ ܕܐܢܝ ܦܘܫܩܐ ܕܛܟܣܐ ܕܥܕܬܢ ܘܨܠܘܬܐ ܕܥܕܬܢ، ܘܗܠ ܦܘܬ ܡܠܦܢ̈ܐ ܕܥܕܬܐ ܕܝܢ. ܐܝܟ ܒܐܡܪܐ ܝܘܚ، ܝܥܢܝ ܓܘ ܥܕܬܐ ܕܝܢ ܐܝܬܠܢ ܡܠܦܢ̈ܐ ܐܘܦ ܕܡܝܘܡܐ ܕܪܒܐ ܐܢܫ̈ܐ ܩܕ ܒܠܕ ܝܢܐ ܘܝܠܝܦܐ ܝܢܐ ܒܛܟܣܐ ܕܝܢ، ܐܝܢܐ ܩܕ ܝܠܗ ܚܕܐ ܟܠܫܬܐ، ܚܕ محاولة ܡܢܢ ܩܕ ܡܚܙܝܚ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܝܢ ܩܕ ܕܐܢܝ ܟܐ ܡܨܠܝ ܠܗ ܐܗܐ ܨܠܘܬܐ، ܩܕ ܕܐܟܝ ܦܝܫܬܐ ܝܠܗ ܡܘܬܒܬܐ ܡܪܝܙܬܐ، ܗܠ ܐܕܝܘܡ ܝܘܡܐ ܡܛܝܐ ܝܠܗ ܐܝܕܢ. ܐܝܬܠܢ ܗܝܒܝ ܒܬ ܫܩܠܝܬܘܢ ܫܩܠܘܟܘܢ ܝܘܬܪܢܐ ܡܢ ܕܐܢܝ ܡܠܘܐܐ ܕܝܢ، ܘܡܪܝܐ ܒܪܟ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܣܢܕܬܘܟܘܢ ܕܐܢܝ ܡܠܘܐܐ محاضرة ܕܝܢ، ܡܪܝܐ ܒܪܟ ܠܘܟܘܢ.